ହ୍ୟାଲୋ ଗାଇସ୍, ଆଜି ଆମେ ଉମରକୋଟ ରଥଯାତ୍ରା ଦେଖବାକେ ଯିବୁଅଛେ। ଆଜି ତମକେ ନୂଆ ବ୍ଲଗ୍ ଗୋଟେ ଦେଖେଇବୁ ରଥଯାତ୍ରା। ଆଜି ଉମରକୋଟ ଏମିତି ସୁନ୍ଦରୀ ସୁନ୍ଦରୀ ଟୋକିମନ୍, ସୁନ୍ଦରୀ ସୁନ୍ଦରୀ ଚେମଡ଼ି ବାଣ୍ଡି ସିଗାନ ନାକି ଆରି ଇ ଭିଡିଓ ଲାଷ୍ଟ ପର୍ଯ୍ୟନ୍ତ ଦେଖା। ହାଇ ଗାଇସ୍, ଉମରକୋଟକେ ଗଲୁ, ଦେଖତେ ରହ ବାସ୍। ଉତରଲାଇନି। ଚଢ଼ଲି ନହେଲା ଗାଡ଼ି ତାନ ତାନେ। ଦେଖ ଦେଖା। ଆମେ ଯିବୁ ଅଛେ ଉମରକୋଟ, ବର୍ତ୍ତମାନ ପ୍ରବେଶ କରି ସାରଲୁନି। ଦେଖତେ ରହ ବାସ୍, ଇ ବଟେ ରଥଯାତ୍ରା ଦେଖବାକେ ଯିବୁ ଅଛେ, ତମେ ଦେଖବାସ୍। ପୁରା ମଜା ଲାଗ୍ସି ଦେଖା, ଟୋକି ମନକୁନ୍ ଯିବେ ଇଛେ, ଡାଙ୍ଗଡ଼ି ରାଶି ମନ ପୁରା ପୁରା। समझ रहे हो? समझ रहे हो आप? ପୁରା ମସ୍ତ ଆଛେ। ଦେଖ ଦେଖା। ଭିଜି ଭିଜି ବର୍ଷା ପାନି ଭୂତିକେ ନାଇଁ ଯା। କୁଡ଼ା କୁଡ଼ା ଡାଙ୍ଗଡ଼ି ରାଶି କୁଡ଼ା କୁଡ଼ା। झुमका दिलाऊंगा, कंगना दिला। ଏଦେ, ଇ ବଟେ, କମରିଆ ମୋରେ। ଏଦେ, ଇ ବଟେ ଆଛେ, ଭୟଙ୍କର ଆଛେ, ଟୋକିମନ୍। ଦେଖ ଦେଖା। ପୁରା ମସ୍ତ ଆଛେ। ଉମରକୋଟ ଟାଉନ, ଦେଖ ଦେଖା, ଇଟା ଉମରକୋଟ ଟାଉନ। ଏବେ ବର୍ତ୍ତମାନ ଆମେ ଯିବୁ ବ୍ଲଗ୍ କରବା କେତେ। ପେଟଲୁ ଉମରକୋଟ। ଭିଜି ଭିଜି ବର୍ଷା ପାନି ଭୂତିକେ ନା। ଦେଖ ଦେଖା। ନନୀକେ ଖିତ୍ରି ମାଲି ଘେନି ଦେବି ପରୁକେ। ଗୋଟେ। ଦେଖ ଦେଖା, ରାସ୍ତା ଭୟଙ୍କର ଟ୍ରାଫିକ ଜାମ ହେଇ ଯାଇସି ଅଛେ, ଗାଡ଼ି ଘୋଡ଼ା ବେଶୀ, ଭିଡିଓ ବନାଇବା ଲାଗି ପଡ଼ଲୁ ଆମେ। ରାସ୍ତାଘାଟରେ ପୁଣି ଲୋକମାନେ ବେଶୀ ଆଛେ, ଖାଲି ବୋଲଲେ ଭିତରେ କେନ୍ତା ଦେବେ ଲୋକ।